हेलो स्टूडेंट्स, जय जगन्नाथ। पिला माने तम मानक मनरे बहुत सारा डाउट रोचे ना फास्ट सिलेक्शन आमको कॉलेज मिललानी। जो भी कॉलेज मिली सेटा आमको पसंद आसुनी कि ऑनर्स पसंद आसुनी, तो आमे कौन करिवु आ सेकंड सिलेक्शन को जो अपेक्षा करिजु आम मानकर मिलिबो कि नाही। आ स्पॉट पाई अप्लाई करिया को हबो कि नाही, स्पॉट पाई को माने पके पारिबे को माने पके पारिए नाही। आ स्पॉट रे पकेले आमको सीट मिलिबो कि नाही, सबू डिटेल्स से बुझे कहबी। तम मानक मनरे जो सारा डाउट रहुची सबू क्लियर करी। बास ए गोटे वीडियो देखियो सबू क्लियर हो। चैनल ले नुआ थिले चैनल को सब्सक्राइब कर रखंतु एवं टेलीग्राम चैनल ले तो मैंने जॉइन हो जातु। फास्ट देखिबा तम मानकर फास्ट सिलेक्शन रे जो मानकू कॉलेज मिली तांको कथा कहबा। तो फास्ट सिलेक्शन रे जो मानकर कॉलेज आसी जाइची जदि फ्रीज कर आउ किछि कॉलेज माने आगु कॉलेज के आगु ऑनर्स चेंज करने चाहू ना, जदि फ्रीज ऑप्शन चूज कर पढ़िया चाहूँ तो ठीक अच्छी। तो जो मानक आसी किंतु सेठी तांकर इच्छा नहीं, पढ़िया इच्छा नहीं कि ऑनर्स तांको भल लागुनी, तो से माने कोन करिवे। तो से माने कोन करिवे, से माने तो सेकंड मेरिट लिस्ट वेट करथिबे। से माने फ्लोट किमा स्लाइड ऑप्शन दीटा चूज निहाती तो करथिबे। पेमेंट कर सारी की इंटिमेशन लेटर डाउनलोड कर देथिबे। तो तांको कथा होउची पिला माने सेकंड मेरिट लिस्ट जो बाहरिबो, सेकंड राउंड सिलेक्शन जो बाहरिबो, से माने बस ताकू अपेक्षा करिवे। आउ गोटे पिला गोटे कथा ना, सेकंड राउंड सिलेक्शन पाई अधिकांश तमे केवल नुह पिला ने अधिकांश पिला वेट करिवे। कारण तम मानकर गोटे कथा होउची या पर आउ किछि भी राउंड सिलेक्शन नाही, किछि भी मेरिट लिस्ट आसीबोनी तम मानकर। कारण तम मानकर आगरु दउथिला या पर थिला आउ किछि राउंड थिला, किंतु एई थरो फास्ट सिलेक्शन परे सेकंड सिलेक्शन रे लास्ट हो जाउची। सेकंड राउंड सिलेक्शन तमरो लास्ट राउंड सिलेक्शन। कारण सेकंड राउंड सिलेक्शन तमरो फ्रीज करिया को बाध्य पिलान। तो माने सबु पिला मानकर जो माने आगुर सीट पाइथिबे कि न पाइथिबे समस्तंकर गोटे ऑप्शन शो करिवो फ्रीज ऑप्शन। तांकर फ्लोट किमा स्लाइड किछि भी माने शो करिवोनी, तो समान फ्रीज करके बाध्य। तो जो माने भी अपेक्षा करिच तमे निहाती भी तमानकर से कॉलेज आसु कि न आसु तमे बाध्य फ्रीज करिया पई। जदि भी करूनो, जदि फास्ट सिलेक्शन तुम माने माने ऑलरेडी पेमेंट कर सारछ तो सेटा सेठी तमे जाके एडमिशन करिवो। आ जदि माने वेट करछ तम टोटल आसीनी लिस्ट रे ना, सेकंड सिलेक्शन वेट करछ, तो तमे जो कॉलेज आसीथो सेकंड सिलेक्शन ने सेठी पेमेंट करके तमे ने एडमिशन करिया को बाध्य। एथि बुझी पाइले। तो सेकंड मेरिट लिस्ट रे ना आसीबो कि नै केमिति जानिबो, सिंपली जिवो साम्स ओडिसा को। साम ओडिसा को जाई कि तम माने कोन करियो पिला ने, सेठी कट ऑफ अछि, कट ऑफ ऊपर क्लिक करिकी तम माने चेक करि परिबो जो कॉलेज तम माने पढ़ियार इच्छा अछि, जो कॉलेज माने तम माने ऑनर्स रखुच भलो लागियो तुमको पढ़िया पई, तो सेही कॉलेज रे तमे चेक करिवो जो ऑनर्स पकेइछ। चेक करिवो सेकंड राउंड सिलेक्शन ने केते जाइथिला तमरो, बुझि पाइले। सेकंड राउंड सिलेक्शन ने जदि तमरो से कॉलेज रे जाइछि धन्य जाइछि तमरो 40% जाइछि सेकंड राउंड सिलेक्शन रे, तमर जदि ता ऊपर को अछि तमानकर हेइ जिवो। कारण तमे एका नुह, तमानको माने आवरी पिला पकोउछंती से कॉलेज पई, तमे खाली एका भी पकोउनो। तो जदि भी तमरो 41% अछि पिला ने, तो तमर खाली एकुटा 41% नथिबो। बहुत पिलांकर 41% थिबो कि 41 पॉइंट केते 5.7 एमिति किछि थिबो, तो सेमानकर हबो। कारण सीट जेतिक अछि सेतिक सीट फिल हबो ना। तो तमठु अधिक जे पॉइंट भी रखिछि ताकू सीट मिलो तमको मिलिबनी। तो एइटा भल से जानि रख। आ जो मानकर सेकंड मेरिट लिस्ट रे आसिलानी ना, से माने वेट करिए स्पॉट पई। एतिकी बुझी पाइले पिलाने तम मानकर जो डाउट होता फास्ट सिलेक्शन तमनु कॉलेज मिललानी, सेकंड सिलेक्शन ने तमनु मिलियो कि नाही केमिति तमे चेक करियो मु सेटा कहि देली। जदि तो कॉलेज पकेइछ ताकू जाके चेक करिवो कट ऑफ तमरो केते कोन जाइतिला लास्ट थरक। एई थर तमर जो अधिक अछि तो तमरो मानकर इजीली हेइ जिवो। कारण एथर बहुत पिला अप्लाई करसंदी, भलो रिजल्ट भी हेइ त मानकर। तो एतिकी जानि पाइलो सेकंड सिलेक्शन रे आसीबो कि नाही केमिति तमे जानि पारिबो। तो सेउठू कट ऑफ मार्क चेक करके जानि पारिबो।
କ'ଣ କଲେ ସେକେଣ୍ଡ ସିଲେକ୍ସନରେ ମିଳିବ। ପିଲାମାନେ ସେ ଅନୁସାରେ କଟଅଫ୍ ଆନାଲିସିସ୍ ତମେ କରିବ। ତ ଆନାଲିସିସ୍ କଲା ପରେ ତମେ ତ ଅଲରେଡି ମାରି ସାରିଥିବ ଫ୍ଲୋଟ୍ ଆଉ ସ୍ଲାଇଡ୍। ତ ଯଦି ସେଇ କଲେଜରେ ଅଳ୍ପ ପିଲା ପକାପକି କରୁଥିବେ ତ ସେ ଅନୁସାରେ ତମକୁ ମିଳିଯିବ ଇଜିଲି। ବର୍ତ୍ତମାନ ମେନ୍ କଥା ହଉଛି ପିଲାମାନେ ସ୍ପଟ୍ ପାଇଁ ଅପେକ୍ଷା କରିବୁ କି ନାହିଁ। ପିଲାମାନେ ସ୍ପଟ୍ ପାଇଁ ଅପେକ୍ଷା କର, କିଛି କଥା ମନା ନାହିଁ, କିନ୍ତୁ ସେକେଣ୍ଡ ମେରିଟ୍ ଲିଷ୍ଟରେ ଯଦି ତମ ନାଁ ଆସୁଛି ତମେ ଫ୍ରିଜ୍ କରିକି ପେମେଣ୍ଟ କରିଦିଅ ହେଲା। ପିଲାମାନେ ଆଗ ଫ୍ରିଜ୍ କରି ପେମେଣ୍ଟ କର, ତାପରେ ତମେ ସ୍ପଟ୍ ପାଇଁ ଦେଖିବ ପିଲାମାନେ। କାରଣ ଆମର ଗୋଟେ ବ୍ୟାକଅପ୍ ରହୁଛି। ତମମାନେ ଯୋଉ ପେମେଣ୍ଟଟା କରୁଛ, ବାର ବାର ପେମେଣ୍ଟ ଯୋଉ ଦିଥର ଖଣ୍ଡେ କରୁଛ, କ'ଣ ପାଇଁ କରୁଛ? କିଛି ବ୍ୟାକଅପ୍ ରହିବା ପାଇଁ। ତମମାନେ ଯୋଉମାନେ ସେକେଣ୍ଡ ମେରିଟ୍ ଲିଷ୍ଟକୁ ୱେଟ୍ କରିଛ ବର୍ତ୍ତମାନ, ସେମାନେ ଫାର୍ଷ୍ଟ ମେରିଟ୍ ଲିଷ୍ଟ ଯଦି ତାଙ୍କ ନାଁ ଆସିଛି ସେମାନେ ନିହାତି ତ ଆଡମିସନ କରିଥିବେ, ନିହାତି ତାଙ୍କ ପେମେଣ୍ଟ କରିଥିବେ ତ ନିହାତି। ସେମାନେ କ'ଣ ପାଇଁ ପେମେଣ୍ଟ କଲେ? କ'ଣ ପାଇଁ? କାରଣ ଯଦି ବି ସେକେଣ୍ଡ ମେରିଟ୍ ଲିଷ୍ଟରେ ତାଙ୍କ ନାଁ ନ ଆସେ ତ ପିଲାଟା କ'ଣ ମାନେ ଡ୍ରପ୍ ହବ କି? ଡ୍ରପ୍ ଇୟର ଗୋଟେ ହବ କି ତାର? ନାଇଁ, ହବନି। ତ ସେଥିପାଇଁ ସେ ଫାର୍ଷ୍ଟ ଇୟର ମାନେ ଫାର୍ଷ୍ଟ ମେରିଟ୍ ଲିଷ୍ଟରେ ଆଡମିସନ କରିବାକୁ ବାଧ୍ୟ। ସେଟା କଲେ ତମ ଗୋଟେ ବ୍ୟାକଅପ୍ ରହିଲା। ଯଦି ତମ ସେକେଣ୍ଡ ମେରିଟ୍ ଲିଷ୍ଟ ଆସୁନି ତାହେଲେ ଫାର୍ଷ୍ଟ ମେରିଟ୍ ଲିଷ୍ଟରେ ତମମାନଙ୍କର ଯୋଉଠି ଆସିଛି ସେଇଠି ଯାଇକି ପଢିପାରିବ। ଗୋଟେ ବର୍ଷ ତମ ଡ୍ରପ୍ ହବନି। ଆଉ ସ୍ପଟ୍ ପାଇଁ ପିଲାମାନେ, ସ୍ପଟ୍ ପାଇଁ ତ ଏଥର ମାନେ ଆରଥର କଥା କହିବି, ଯଦି କିଛି ଆପ୍ଲାଏ ତମମାନଙ୍କର ହେଇନଥିଲା ତମେ କ'ଣ କରିବ? ସ୍ପଟ୍ ପାଇଁ ସ୍ପଟ୍ରେ ମାନେ ଯୋଉ କଲେଜ ତମ ଦରକାର, ଧରିନିଅ ତମ ନିୟରେଷ୍ଟ କଲେଜ ଯୋଉଟା ଅଛି, ତମେ ସେଠି କ'ଣ କରିବ? କଲେଜ ଇଣ୍ଡିଭିଜୁଆଲ କଲେଜ ପ୍ରୋଫାଇଲକୁ ଯିବ ସାମ୍ସ ୱେବସାଇଟ୍ର। ସେଇ କଲେଜର ଇଣ୍ଡିଭିଜୁଆଲ କଲେଜ ପ୍ରୋଫାଇଲକୁ ଯାଇକି ସେଠି କଣ୍ଟାକ୍ଟ ନମ୍ବର ଦିଆହେଇଥିବ ସାମ୍ସରେ ଯୋଉ ସାର୍ ଥିବେ, ତ ତାଙ୍କ ସହ କଣ୍ଟାକ୍ଟ କରିକି ତମେ କ'ଣ କରିପାରିବ? ଡାଇରେକ୍ଟ କଲେଜକୁ ଯାଇକି ତମେ ସ୍ପଟ୍ ଆପ୍ଲାଏ କରିପାରିବ। ଏଇଟା ପିଲାମାନେ ସ୍ପଟ୍ ଆପ୍ଲାଏ କେମିତି ହୁଏ ନା, ତମେ ଡାଇରେକ୍ଟ କଲେଜକୁ ଯିବାକୁ ପଡିବ। ଡାଇରେକ୍ଟ ଏଇଠି କିଛି ଆପ୍ଲାଏ କରିବାକୁ ପଡିବନି। ତମେ ଡାଇରେକ୍ଟ କଲେଜକୁ ଯିବ, ସେଠି ଡକୁମେଣ୍ଟ ଏରିଆ ଦବ, ପେମେଣ୍ଟ କରିବ, ରସିଦ କାଟିବ, ତାପରେ ତମମାନଙ୍କର ହେଇଯିବ। ଆଉ ଫାର୍ଷ୍ଟ ରାଉଣ୍ଡ ମାନେ ଫାର୍ଷ୍ଟ କି ସେକେଣ୍ଡ ତମେ ଯୋଉ ପେମେଣ୍ଟ କରିଥିବ ସେଟା ତମ ବ୍ୟାଙ୍କ ଆକାଉଣ୍ଟକୁ ରିଫଣ୍ଡ ଆସିଯିବ, ଯୋଉଟା ତମେ କମନ ଆପ୍ଲିକେସନ ଫର୍ମରେ ପ୍ରୋଭାଇଡ କରିଥିବ। ସେତିକି ବୁଝିପାରିଲେ? ଆଉ ସ୍ପଟରେ ସିଟ୍ ମିଳିବ କି ନାହିଁ ପିଲାମାନେ? ଦେଖ ପିଲାମାନେ, ସ୍ପଟରେ ସିଟ୍ ମିଳିବ କି ନାହିଁ ସେଟା ଡିପେଣ୍ଡ କରୁଛି ସିଟ୍ ଷ୍ଟ୍ରେନ୍ଥ କେତେ। 16ଟା ସିଟ୍ ତମେ ସାମ୍ସ ୱେବସାଇଟ୍ ଦେଇକି ଦେଖିବ। କେମିତି ଚେକ୍ କରାହବ ନେକ୍ସଟ ଭିଡ଼ିଓରେ ମୁଁ କହିବି ତମମାନଙ୍କୁ। ଧର 16ଟା ସିଟ୍ ଅଛି, ତମକୁ ସେ ସାମ୍ସ ୱେବସାଇଟ୍ ଦେଖେଇଦବ କେତେଟା ସିଟ୍ ଫିଲ୍ଅପ୍ ହେଇଛି, ମାନେ କେତେ ଜଣ ଆଡମିସନ କରିଛନ୍ତି। ଯଦି ତମର 14 ଜଣ ଆଡମିସନ କରିଛନ୍ତି ଆଉ ତମର 4ଟା ସିଟ୍ ବଳିଥିବ, କାରଣ ଆଉ କିଛି ପିଲା ବି ତ ଏଇ 14ଟା ଭିତରୁ 14ଟା ରହିବେ ବୋଲି କିଛି ମାନେ ନାହିଁ ନା। କାରଣ ଏଇ 14ଟା ଭିତରୁ ତମମାନଙ୍କର କିଛି ଏଇଥିରୁ 3 ଜଣ ପିଲା କି 4 ଜଣ ପିଲା ୱେଟ୍ କରିଥିବେ, ସେମାନେ ଆଉ କିଛି କଲେଜକୁ ଯିବା ପାଇଁ, ସେମାନେ ଆଉ କୋଉଠି ସ୍ପଟ୍ ଆପ୍ଲାଏ କରିବା ପାଇଁ ବି ସେମାନେ ବି ଚାହୁଁଥିବେ ତାଙ୍କ ମନ ପସନ୍ଦର କଲେଜ ହେଇଯାଉ ବୋଲି। ତ ମୋଷ୍ଟଲି 10 ଜଣ ଧର, ଆଉ ବାକି କେତେ ଜଣ ବଳିଲେ? 6 ଜଣ ବଳିଲେ। ଏଇ 6 ଜଣ ଯାକ ସିଟ୍ ଯୋଉ ବଳିଛି, ତମାନେ କ'ଣ କରିବ? ତମମାନଙ୍କର କେତେ ମାର୍କ ଅଛି ପିଲା? ଧରିନ ଗୋଟେ ପିଲାର ଅଛି 68%, ଆଉ ଗୋଟେ ପିଲାର 40%। ତମେ ଏଇଠି ଦେଖ ନିଜେ ହବ କାହାର ହବ? 68% ପିଲାର ହବ। ଯଦି ବି ପିଲା ନ ହଉଛି ତମେ କ'ଣ କରିବ? କଲେଜ ସହ କଥା ହେଇଯିବ ଭଲସେ। କଲେଜ ଯଦି ତମେ କିଏ ଚିହ୍ନା ଥିବେ ପିଲାମାନେ କଲେଜରେ, ତାହେଲେ ଇଜିଲି ତମର ସ୍ପଟ୍ ଆଡମିସନ ହେଇଯିବ କଥାବାର୍ତ୍ତା ହେଇକି। ତମ ଯଦି ଭଲ କିଏ ଚିହ୍ନା ଅଛନ୍ତି, କଥାବାର୍ତ୍ତା କରିକି ତମ ସିଟ୍ଟା ତମକୁ ସେ ଦେଇଦେବେ। ସବୁ କଲେଜରେ ହୁଏ କି ନା ମୁଁ ଜାଣିନି, କିନ୍ତୁ ଆମ କଲେଜରେ ହେଇଥିଲା ଏମିତି। ଆମ କଲେଜ ଆମ ପାଖ କଲେଜରେ ଏମିତି ହେଇଥିଲା, କଥାବାର୍ତ୍ତା କରିକି ବି ହେଇଯାଉଥିଲା। ତ ସେଇ ଅନୁସାରେ ତମେ ଦେଖ କୋଉଟା ପାଇଁ କ'ଣ ଆପ୍ଲାଏ କରିବ। ସ୍ପଟ୍ ପାଇଁ ତ କିଛି ଦରକାର ନାହିଁ। ସେକେଣ୍ଡ ମେରିଟ୍ ଲିଷ୍ଟ ତମେ ଆପ୍ଲାଏ ଯୋଉମାନେ କରିଛ, ହଁ ୱେଟ୍ କର। ତମମାନଙ୍କର ଜୁଲାଇ 2 ତାରିଖରେ ତମର ମେରିଟ୍ ଲିଷ୍ଟ ଆସିବ ସେକେଣ୍ଡ ରାଉଣ୍ଡ ସିଲେକ୍ସନର। ତ ସେଇଥିପାଇଁ ଅପେକ୍ଷା କର। ଯୋଉମାନଙ୍କର ଆସିଛି ବି ମାନେ ଆସିବାକୁ ଯାଉଛି, ତମାନେ ଫ୍ରିଜ୍ କରିକି ପେମେଣ୍ଟ କରିଦିଅ। ପେମେଣ୍ଟ କଲା ପରେ ତମାନେ ସ୍ପଟ୍ ପାଇଁ ମାନେ ଇଚ୍ଛା ଯଦି ଅଛି ତମର, ଯଦି ମିଳିଲାନି ମନ ପସନ୍ଦ କଲେଜ, ତାର ସ୍ପଟ୍ ପାଇଁ ମାନେ ସ୍ପଟ୍ ଆଡମିସନ କରିପାରିବ ଯାଇକି ତମେ ଏଠି।